ରାମ, ଜୟ କୋଶଲ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସବୁ ଭଲ୍ ଥିବ। ଡେଲି ବ୍ଲଗ୍ ତ ଏକା ନାଇଁ ଏକା ବନେଇ ପାରବାର୍ ହେଲା। ତ କାଣା କରବ? ନାଇଁ ବନେଇ ପାରବାର୍, ହେଥିର୍ ଗୁନି ବ୍ଲଗ୍ ନାଇଁ ଆସି ପାରବାର୍ ହେଲା। ତ ଆଜି ବ୍ଲଗ୍ ବନଉଛେଁ। ତ ଫାଇନାଲି ଆମର୍ ୱାଚ୍ ଟାଇମ୍ ବି ହେଇ ସାରଲାନା, 1000 ଘଣ୍ଟା ଉପରେ ହେଇ ସାରଲାନା, ଆର୍ ବାକି ରହେଲା 3000 ଘଣ୍ଟା ୱାଚ୍ ଟାଇମ୍ ହେଲେ ଏକା ଆମର୍ ମନିଟାଇଜେସନ୍ ଚ୍ୟାନେଲ୍ ହେଇପାରଲେ ପଇସା କୁରଲି ପାରମା। ତ ପଇସା ନାଇଁ କୁରଲି ପାରବାର୍ ତା, ଏ କୁରଲମା, ନାଇଁ କୁରଲୁ ବୋଲଛୁ, କୁରଲମା। ତ ଆପଣମାନକୁ ଟିକେ ସପୋର୍ଟ ଟିକେ ହେଲେ ଏକା କୁରଲି ପାରମା। ତ ଭାଇ ଜିନ୍ ଅଛେ, ପୁରା ବ୍ୟୁଟିଫୁଲ୍ ଜାଗା ଗୁଟକେ ଆଇଛେ। ଦେଖୁଛ, ବ୍ୟୁଟିଫୁଲ୍ ଜାଗା ବେଲେ କାଣା? ଇଟା ନା ପୁରା ଦେଖୁଛ ତ, ପୁରା ମସ୍ତ ତାଗଡ଼ା ତାଗଡ଼ା ଦିଶେ। ଏ ଚିନ୍ତା କଲା ବେଲେ ତ ନାଇଁ କୁହ, ପୁରା ଦିମାଗ ଖରାପ, ଦିମାଗ ଖରାପ, ଦିମାଗ ଖରାପ ଦିଶି। ଆଉ ଇ ଫୁଲ୍ ମାନକେ ଦେଖିଲେ ମନଟା ଟାଣି ନେସି। ଜାନଲ କେଁ ଗାଇଜ୍? ଜାନଲ କେଁ ଗାଇଜ୍? ଆରୁ ମିର୍ଚା ତ ଆମର୍ ପାଖେ ଫଲିଛେ ଭାଇ, ଫଲିଛେ ନି ସେ। ଦେଖୁଛ, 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 ଭଲସେ ଦେଖେଇ ଦେସି। ଏ, ହଁ, କିନା ଲାଟେ ଦେଲି, ଦେଖୁଛ ତ ଭାଇ। ଇଟା ଖେଇଦେଲ ବାସି ସଙ୍ଗେ, ସକାଲ ଧର୍ମୁ। ନାଇଁ କହ, ବାସି ଦୁଇ କରି ଘିଚି ଦେବ, ସର୍ଟ ସର୍ଟ। ତ ଭାଇ, ଫୁଲ୍ ତ କାଣା କର୍ମା କି? କେତେ ରେଷ୍ଟ ଟିକେ ନଉ, ପଛେ ବ୍ଲଗ୍ଟା ବନେଇମୁ, ହେଲା। ତ ହ୍ୟାଲୋ ଗାଇଜ୍, ଏବେ ଯାଉଛୁ ଆମେ ବାଲିଯାତ୍ରା ଦେଖି। ତ ବ୍ଲଗ୍ ନାଇଁ ଏକା ବନେଇ ପାରୁଥିବି ବେଲେ ବେଶୀ ଟାଇମ୍ ହେଇଗଲା, ଦେଖୁଛ ଅନ୍ଧାର ହେଇଯାଇଛି। ତ ଏବେ ଯିମା ହେଲା, ଯୋଉ ହେପାକେ ଗଲେ ଆଗ ଆପଣମାନକେ ଦେଖୁଛୁ ହେଲା। ବ୍ଲଗ୍ରେ ବନେଇ ରହି ଦେଖବା କାଜି। ଦେଖି ପାରୁଥିବେ ଗାଇଜ୍, ଇଟା ଆମର୍ ବାଲିଯାତ୍ରାର ମେନ୍ ଗେଟ୍ ବେଲେ ଦେଖୁଛ, ଏ ପାଖେ ୱେଲକମ୍ କରାଯାଉଛେ ସବକେ, ଯେନ୍ଟା କି ଲେଖା ହେଇଛେ ସ୍ୱାଗତମ୍।